ܫܠܡ ܥܠܝܟܘܢ ܩܚܪ̈ܝܬܢ ܦܪ̈ܓܢܐ ܪ̈ܚܝܡܐ، ܗܪ ܟܐ ܥܡܝܟܘܢ ܡܐ ܕܝܪܒܟܪ ܐܘ ܡܐ ܐܡܝܕܘ، ܡܐ ܦܢܝܬܐ ܕܐܡܝܕܘ، ܩܪܝܒܐ ܝܢܐ ܐܘܥܕܐ، ܩܪܝܒܐ ܝܢܐ ܠܩܒܪܐ ܕܡܠܟܐ ܕܢܐ ܐܬܘܪܝܐ ܐܝ ܕܘܟܬܐ ܕܟܬܝܘ ܐܫܡܐ ܐܫܘܪ ܩܠܥܣܝ. ܗܪ ܟܐ ܐܘ group ܟܠܢ ܥܡ ܚܕܕܐ، ܐܘܥܕܐ ܡܚܘܝܢܢ ܟܘ ܐܝܟܐ ܝܢܐ، ܘܐܠܝܘ ܣܬܐ ܡܚܟܐ ܐܫܡܐ ܠܚܐܕܝܪ̈ܐ ܘܐܠܝܢܐ ܕܟܡ ܦܪܓܝܢܐ ܒܬܠܦܙܝܘܢ. ܒܫܝܢܐ ܐܠܝܘ ܟܘܠ. ܬܘܕܝ. ܫܝܢܐ ܕܐܬܝܬܘ ܠܚܣܢ ܕܐܬܘܪ ܟܐܡܪ، ܗܪ ܟܐ ܐܫܘܪ ܩܠܣܝ ܟܡܝܡܪܠܗ ܒܠܫܢܐ ܬܘܪܟܝܐ. ܟܒܟܘ ܣܡܝܬܘ ܠܗ Google، ܝܥܢܝ ܬܡܣ ܟܢܦܩ. ܡܟܬܒ ܕܒܢܝ̈ ܕܘܟܐ ܟܡܝܬܚܟܐ ܟܪܝܘܝ ܙܝܕܐ ܕܝܢܐ. ܝܥܢܝ ܝܕܝܥܐ ܗܘܠ 2000 ܫܢ̈ܐ ܡܩܡ ܡܫܝܚܐ ܟܝܬ ܗܪ ܟܐ ܕܘܟܬܐ. ܘܝܕܝܥܐ ܡܡ ܕܚܢܢ، ܝܥܢܝ ܒܢܝܐ ܡܘ ܥܡ ܐܬܘܪܝܐ. ܘܡܘ ܙܒܢܐ ܗܘܠ ܐܝܢܐ ܩܕ ܢܦܝܠܐ 609، ܝܥܢܝ ܟܐ ܬܠܬܐ ܫܢ̈ܐ ܫܒܬܪ ܡܐ ܢܝܢܘܐ ܕܢܦܝܠܐ، ܗܪ ܟܐ active. 609 ܬܣܠܡܐ ܠܗ ܘܐܙܢ ܢܦܝܩܝ. حد مترجم لي جماعات استلك فهمنا. ܐܡܢܬ ܗܢܐ ܩܕ ܦܗܡܬ. ܡܝ ܕܘܟܬܘܢܝ. ܐܫܘܪ ܩܠܣܝ، ܐܠܐ ܐܝܢܐ ܚܣܢ ܕܐܬܘܪ، ܟܠܗ ܒܓܘܗ ܕܝܫܢ ܕܘܛܘܪ. ܗܪ ܟܐ ܐܘ ܢܗܪܐ ܕܩܠܣ، ܐܘ ܢܗܪܐ ܕܩܠܣ، ܠܠܬܚ، ܦܝ ܚܣܪ ܕܐܘܡܝ ܣܝ ܡܚܨܘܪܐ، ܝܥܢܝ dam. ܨܕܩ ܕܡܝܐ، ܡܘܚܣ ܡܝܐ ܥܠܢ، ܚܡܐ ܣܒܒ ܟܘܢ ܟܢܝ ܟܘܢ ܝܪܘܩܐ، ܝܥܢܝ ܡܘܚܣ ܝܪܘܩܐ. ܐܠܐ ܕܟܪܦܬ ܣܝ dam، ܝܥܢܝ ܡܝܐ ܕܘܟܪ ܡܫܝ غلبة، ܝܥܢܝ ܟܘܢܬܪܘܠܝܪܐ ܣܢܝ. ܡܘܚܐ ܠܘ ܢܗܪܐ ܕܩܠܣܢܐ، 25 ܟܝܠܘܡܬܪ ܢܘܪ ܥܠ ܕܝܪܒܟܪ، ܥܠ ܕܪܒܐ ܕܐܠܥܙܝܙ ܘܡܥܕܢ ܘܕܘܟܘܬ، ܝܥܢܝ ܚܕ ܡܕܘܡܐ ܝܠܗ ܡܣܘܝܐ، ܙܐ ܘܠܐ ܕܘܟܘܬܢܐ، ܘܠܐ ܐܠܥܙܝܙ ܚܪܦܘܬ. ܐܡܝܐ ܡܥܠܢܐ 70 ܡܬܪ̈ܘܬ. ܝܥܢܝ ܐܘ ܢܗܪܐ ܥܘܕ ܐܡܝܐ ܥܠܝܢܐ 70 ܡܬܪ̈ܘܬ. ܝܥܢܝ ܢܩܐ ܦܬܟܪ ܐܝ ܕܘܟܬܐ 70 ܡܬܪ̈ܘܬ، ܚܬܪ ܫܝ ܢܩܐ غلبة ܥܠ ܬܪܝ. ܘܟܠܗ ܚܠܬܐ ܐܝ ܩܠܥܐ ܒܓܘܗ ܕܘܛܘܪܐ. ܝܥܢܝ ܟܬܡܐ ܕܝܠܗ ܪܒܐ ܠܝܬܘ. ܟܕܘܓܝ، ܠܝܬܘ، ܟܘܢܠܐ ܕܪܓܐ. ܠܐ، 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 ܫܪܐ ܠܗ ܗܢܝ ܟܘܡܢܕܘ ܝܥܢܝ. ܒܠܟܐ ܢܩܚܪܐ ܒܘܝܕܐ ܒܣܝܛܘ، ܒܣ ܫܒܚ، ܘܢܩܚܪܐ ܓܘܣ. ܝܥܢܝ، ܢܕܐ ܕܘܡܪܐ ܪܒܐ. ܘܟܝܬ ܣܬܐ ܚܙܠܗ ܣܬܐ، ܕܡܝܢܐ ܕܘܟܘܬܐ ܕܟܢܐ ܓܢܝܙܐ، ܐܪܝܫܘܢܐ ܕܝ ܩܠܥܐ. ܕܡܝܢܐ ܣܓܬ، ܕܡܝܢܐ ܒܠܟܐ ܐܢܐ ܡܦܪܝܢܣܐ. ܝܥܢܝ ܟܡܢܐ ܡܝ ܩܪܣܬܐ ܕܘ ܡܠܟܐ، ܕܘ ܡܠܟܐ، ܝܥܢܝ. ܘܗܘ ܝܘܢܝܣܐ ܗܘܢܐ ܡܕܒܪܘܢܐ. ܗܢܝ ܚܙܝܬ ܐܢܐ، ܝܥܢܝ ܟܐ ܢܘܢ ܫܝܪܐ ܢܡܝܫܢܐ، ܗܢܝ ܐ ܩܒܪܝܢܐ، ܘܗܢܝ ܐܢܐ ܩܘܢܐ. ܗܢܝ ܟܡܐ ܚܕܘܡ ܠܓܪܢܝ، ܘܗܢܝ ܟܢܐ ܚܪܒܐ، ܕܪܝܫܘܢܐ، ܝܥܢܝ، ܟܠ ܚܕ، ܥܘܕܣܬܐ. ܗܢܐ ܟܚܘܫ ܒܩܪܝ ܐܘ ܬܦܘܬ ܝܡܠܗ. ܝܥܢܝ، ܐܘ ܕܪܓܐ ܝܥܢܝ. ܦܬܟܪܘ ܗܢܝ، ܘܗܢܝ ܟܠ ܒܪܡܝܢܐ، 20، 30 ܡܬܪ، ܘܚܢܐ ܠܗ ܐܝ ܟܝܦܘ. ܦܬܟܪ 70 ܡܬܪ ܬܘܢ ܢܚܘܬܐ، ܒܕ ܦܝܫܝ ܒܗܘܐ، ܝܥܢܝ ܟܝܠ ܕܘܡܪܐ ܡܚܘܐ ܐܝ ܕܘܟܬܐ. ܟܝܬܘ relief، ܝܥܢܝ ܟܝܬܘ ܚܦܝܪܘ، ܨܘܪܬ ܕܚܡܐ ܡܠܟܐ. ܘܐܝܐ ܕܥܬܢܐ ܟܠܗ ܟܡܝ ܣܪܓܘܢ ܕܬܪܝ، ܘܫܟܠܝ ܘܬܝܦܐ ܡܕܘܢܐ، ܝܥܢܝ ܕܢܐ، ܟܘܕܢܐ ܒܪܒܙ، ܟܝܬܘ ܙܒܢܐ ܕܡܝܢܐ ܐܝ ܕܦܐ، ܕܝ ܟܪܚܘܬܐ ܕܗܢܐ، ܐܠܐ ܕܘ ܩܝܡܩܡ ܕܝܪܒܟܪ، ܐܡܪ، ܬܡܐ ܟܬܘܒܐ ܠܗ، ܟܘܬܠ ܒܠܐ ܢܫܢܐ ܩܡܝ ܕܐܣܝܪ، ܝܥܢܝ، ܟܘܬܘܐ ܫܠܡܢܣܪ ܕܬܠܘܬܐ. ܝܥܢܝ، ܐܘܐ ܒܪܘ ܕܐܫܘܪ ܢܨܝܪ ܦܠ ܕܬܪܝ، ܒܠܐ ܠܬܝܘ، ܒܘ ܫܟܠܝ ܘܡܗܡܐ، ܐܝܐ ܕܥܬܢܐ، ܟܕܥܝ، ܘܢܚܝܪܐ ܡܩܐ، ܝܥܢܝ، ܟܘ ܝܠܦܝ ܟܕܥܝ ܟܡܝ ܣܪܓܘܢ ܕܬܪܝ. ܘܝܕܝܥܬܐ ܣܪܓܘܢ ܕܬܪܝ ܐܬܝ ܠܚܫܐ. ܐܠ ܐܝ ܓܝܪܣܐ ܟܝܒܝ ܕܡܢ ܗܘܟܐ ܡܝ ܚܣܪܐ ܕܝ ܡܫܝܚܝܘܬܐ ܣܬܐ. ܗܝ ܟܬܒܠܗ ܐܘܪܨܘܝܘܬܐ ܣܬܐ ܓܠܒܐ ܡܝܢܐ، ܒܠܟܐ ܫܡܥܝܬܘ ܡܘܪ ܝܘܚܢܢ ܕܐܦܣܘܣ. ܒܕܘܪܐ ܕܚܡܫܐ. ܟܬܒܠܗ مكتب ܙܒܢܐ ܓܠܒܐ، ܡܚܟܐ ܕܪܐ ܕܢܐ. ܗܝ ܗܘܝܐ، ܗܝ ܗܪܟܐ مولد. ܫܘܫܠܗ ܡܪܟܐ ܕܐܝܐ. ܗܪܟܐ مولد. ܐܠܗ ܕܗܘܝ ܚܣܝܐ، ܗܘܝܐ ܚܣܝܐ ܠܐܦܣܘܣ. ܐܠ مفرش ܡܚܪܢܐ، ܡܝܡܪܠܗ ܡܘܪ ܝܘܚܢܢ ܕܐܦܣܘܣ. ܐܠ ܗܝ ܡܪܟܐ ܕܐܝܐ. ܘܒܢܣܬܐ ܥܝܬܐ ܥܠ ܫܡܗ. ܒܠܐ ܒܬܪ ܟܝܡܐ ܫܠܡܢܘܬܐ ܕܐܬܝܐ، ܣܝܡܠܗ جامع، ܝܥܢܝ ܗܢܟ ܣܬܐ ܟܘܕܥܝ. ܘܒܬܪ مستعملة ܡܥܐ ܡܚܪܢܐ ܟܠܗ ܕܐܬܢ، ܝܥܢܝ ܡܦܪܣܘܝܐ، ܡܪܘܡܐ، ܘܟܠ ܕܘܬ ܡܬܢܝܐ ܒܚܪܝܬܘ. ܗܐ، ܚܘܪ ܗܢ، ܚܘܪ، ܚܘܪ ܒܣ، ܚܘܪ ܒܬܪܝܟܘ. ܗܬܐ ܐܩܘ ܗܢܝ، ܐܝ، ܢܚܐ ܕܐ ܪܝܫܢܐ، ܕܐ ܓܢܪܠܐ، ܕܐ ܦܪܝܢܣܪܢܐ ܒܝܡܢ، ܕܢ. ܗܢ royal tombs، ܝܥܢܝ ܟܕܝܐ ܩܪܬܘ ܕܘܢܐ، ܟܡܠܟ ܝܥܢܝ ܠܐ ܟܕܥܝܢܐ ܡܠܟܐ ܕܡܝܬ، ܟܕܥܝܢܐ ܣܪܓܘܢ، ܒܠ ܟܡܝ ܡܪܐ ܟܕܥܝܢܐ، ܢܐ؟ ܒܠ، ܟܘܢܟ ܡܕ ܐ ܓܢܪܠ ܪܝܫܢܐ، ܘܩܬ ܕܘܒܪܝܟܐ ܘܕ ܡܝܢܐ، ܡܝ ܩܪܬܘ ܕܘ ܡܠܟܐ. ܒܪܘܡ، ܝܥܢܝ، kunglig، ܕܡ kunglig. ܟܡܠܐ ܢܘܪ، ܟܙܢ ܡܬܝܢܐ ܫܡܛ، ܡܬܝܢܐ ܐܣܦܢܬܘ. ܐܝܕܐ ܛܒܥ ܣܘܚܣܬܐ، ܐܝܢܐ ܦܣܡ ܟܐ ܙܡܘܪܣܬܐ. ܥܘܕܘ ܟܡܢ ܣܝܡܝܢܐ. ܥܘܕܘ. ܥܘܕܘ ܣܝܡܝܢܐ. ܐܠܘ ܣܝܡܘ ܠܝ ܕܚܝܪܝܢܐ ܗܘܟܐ، ܚܘܙܝܬܘ ܒܬܘ تفتيح ܘܚܘܙܝܬܘ ܐܕܪ. ܐܢܝ ܓܢܦܬܝ ܡܝ ܫܝܢܘ. ܗܢܝ ܕܪܓܢܐ. ܗܢܝ ܕܪܓܢܐ. ܗܢܝ ܕܪܓܢܐ ܙܢܘܐ ܥܕܘ ܢܦܝܠܘ ܐܝ ܘܡܕܐ ܢܦܠ، ܒܣ ܗܝ ܕܪܓܢܐ. ܝܥܢܝ ܬܦܝܩܐ ܥܠ ܙܢܝܘ، ܙܠܐ ܕܡܝܢܐ، ܕܟܘܬܐ ܕܘܣܚܘ، ܕܘܚܡܡ ܕܡܝܢܐ، ܕܘܟܘܢܓܠܝܓܐ ܕܡܝܢܐ، ܕܘ ܡܬܪ ܒܓܘܪܫܝܐ ܡܝܐ ܠܬܡܘ، ܝܥܢܝ، ܡܕܐ ܕܘܡܘܪܘ. ܒܠ ܟܘܕܢܐ ܠܘ ܛܪܠܗ، ܐܢ ܫܢܐ ܕܡܝܢܐ ܗܘܠܐ ܕܢܐ، ܝܥܢܝ، ܡܐ ܟܢ ܓܘ ܒܝܬ ܗܢܓܝ ܕܟܬܘܪ ܪܡܨܘܝܐ. ܥܡ ܬܡܘ ܓܒܪܬ. ܬފەضل. ܡܪܟܐ ܘܟܣܚܝܐ ܗܘܟܐ ܒܕܪܓܐ، ܠܐ، ܠܐ. ܡܪܟܐ، ܐܝ، ܡܪܟܐ ܘܟܣܚܝܐ ܗܘܟܐ. ܐܟܐ 70 ܡܬܪ ܘ100 ܣܝܙܡ، ܠܐ ܬܚܟܡ ܒܠܫ. 70 ܡܬܪ ܘ100 ܠܐ ܬܚܟܡ. ܗܢܝ، ܗܪܟܐ ܟܚܘܣܬܐ ܗܘܟܐ ܘܟܣܚܝ ܕܪܓܐ ܬܡܐ. ܒܣ ܗܢܐ ܚܡܐ ܕܪܓܐ. ܕܪܓܐ، ܚܪܝܒܝ، ܒܣ ܕܪܓܐ ܘܝܐ. ܠܐ، ܟܠܢ ܕܪܓܐ. ܟܠܢ ܕܪܓܐ. ܐܝ. Tänk dig hur många år det tar att fixa. ܠܐ، ܠܐ. ܠܐ، ܠܐ. ܐܕܘܟܘ ܟܚܘܙܝܬܘ ܗܪܟܐ ܕܘ ܥܦܪܢ ܘܚܘܪܘ. ܐܢܝ ܐܬܘܢܐ ܠܪܚܪܢ ܣܕܘ ܟܡܢܕܦܢܐ، ܝܥܢܝ، ܟܝܬܘ ܐܪܟܝܘܠܘܓ ܟܡܢܕܦܢܐ. ܟܬܒܐ ܡܫܝܠܗ ܡܢ ܪܡܢܝܘ ܗܢܐ. ܝܥܢܝ، ܒܠܐ، ܒܝܬ ܥܬܝܩܘܬܐ ܕܪܘܡܝ، ܡܠܝܬܐ، ܝܥܢܝ، ܡܐ ܡܕܘܢܐ ܕܢܘ. ܠܐ ܒܣ ܡܪܟܐ ܕܡ، ܓܘ ܕܐܘܡܝ ܕܣܬܐ، ܝܥܢܝ، ܟܝܬܘ، خالص من البيت. ܐܘܟܝ. ܣܡܝܢܐ ܠܢ ܙܡܪܬܐ ܡܕܐ ܥܠܡܐ، ܝܥܢܝ ܐܝܬܠܗ علاقة ܒܕܩܠܬ ܬܐ ܕܪܒܐ. ܐܠܝܘܡ ܐܓܪܐ ܦܘܢܬ ܬܪܝ، ܬܪܥܣܪ، ܬܪܝ، ܬܪܥܣܪ. Gel, gel. يلا. ارقصوا، ارقصوا، ارقصوا.